ܪܒܐ ܒܚܕܝܐ ܝܘܚ ܕܐܠܗܐ ܝܗܒܠܢ ܝܗܒ ܐܗܐ ܦܪܣܬ ܕܓܡܥܚ ܠܐܟܐ ܘܡܥܒܪܚ ܥܕܢܐ ܗܡܘܢܐ ܪܒܐ ܒܣܝܡܬܐ ܡܢ ܒܬܪ ܚܘܬܡܐ ܕܪܙܐ ܩܕܝܫܐ. ܐܝ ܕܒܬܦܩܐ ܝܠܗ ܕܟܪܐ ܬܪܝ ܐܝܙܓܕ̈ܐ ܡܗܘܡܢ̈ܐ ܫܪܝܪ̈ܐ ܩܐ ܚܒܪܐ ܕܡܫܝܚܐ، ܡܪܝ ܦܛܪܘܣ ܘܦܘܠܘܣ. ܐܠܗܐ ܥܕܬܐ، ܐܗܐ ܡܪܥܝܬܐ ܦܝܫܬܐ ܝܠܗ ܕܟܝܪܬܐ ܒܕܐܗܐ ܫܡܐ. ܬܪܝ ܐܝܙܓܕ̈ܐ ܫܪܝܪ̈ܐ ܡܗܘܡܢ̈ܐ ܩܐ ܥܕܬܐ ܕܡܫܝܚܐ، ܦܛܪܘܣ ܐܗܐ ܕܗܠܒܬ ܦܝܫܠܗ ܩܪܝܐ ܫܡܥܘܢ، Simon ܟܐܦܐ، ܘܠܕܐܗܐ ܟܐܦܐ ܡܫܝܚܐ ܐܡܝܪܗ ܒܬ ܒܢܢ ܠܥܕܬܝ. ܣܒܒ ܐܗܐ ܡܘܕܝ ܠܗ ܐܡܝܪܗ ܐܝܓܗ ܕܡܫܝܚܐ ܒܘܩܪܗ ܡܢܝ ܝܠܗ ܒܐܡܪܐ، ܥܡܐ ܡܢܝ ܝܢܐ ܒܐܡܪܐ ܒܘܬ ܕܝܝ، ܓܘܘܒ ܠܗ ܫܡܥܘܢ ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܛܘܒܐ ܐܠܘܟ ܫܡܥܘܢ ܐܡܝܪܗ، ܩܡ ܓܘܘܒ ܠܗ، ܩܡ ܝܗܒܠ ܠܗ ܩܕܝܠܐ ܕܡܠܟܘܬܐ. ܡܘܕܝ ܫܪܬ ܠܦܬܐ ܕܐܪܥܐ ܦܐܫ ܫܪܝܐ، ܦܐܫ ܫܡܝܐ، ܡܘܕܝ ܐܣܪܬ ܦܐܫ ܐܣܝܪܐ. ܐܝܙܓܕܐ ܫܪܝܪܐ، ܡܪܝ ܦܛܪܘܣ ܘܦܘܠܘܣ، ܟܕ ܦܐܫ ܗܘܐ ܩܪܝܐ ܫܐܘܠ، ܪܒܐ ܡܢܘܟܘܢ ܕܝܢܐ ܩܪܝܐ ܚܕܐ ܟܬܒܐ ܚܕܬܐ، ܟܡܐ ܙܘܡܐ ܠܥܕܬܐ ܕܡܫܝܚܐ، ܐܝܢܐ ܡܫܝܚܐ ܒܣܡ ܠܗ ܠܗ ܩܕ ܡܚܕܪ ܠܗ ܠܚܕ ܡܐܢܐ ܓܘܒܝܐ ܩܬܗ، ܕܫܘܚܠܦ ܠܗ ܫܡܗ ܦܘܠܘܣ، ܣܦܩ ܠܗ ܒܐܘܪܚܐ ܕܕܪܡܣܘܩ، Damascus، ܘܥܓܒܘܬܐ ܕܗܘܐ ܠܗ ܗܘ ܝܘܡܐ ܕܐܟܝ ܫܐܘܠ ܦܝܫܠܗ ܣܡܝܐ ܩܐ ܬܠܬܐ ܝܘܡܢ̈ܐ، ܘܡܢ ܒܬܪ ܗܕܟ ܡܘܕ ܥܓܒܘܝܬ̈ܐ ܘܡܟܪܙܝܬ̈ܐ ܘܓܘܢܓܪ̈ܐ ܩܒܘܠܐ ܝܠܗ ܒܘܬ ܚܛܪ ܕܫܡܐ ܕܡܫܝܚܐ. ܫܡܐ ܒܣܝܡܐ، ܡܪܝ ܦܛܪܘܣ ܦܘܠܘܣ، ܕܝܠܗ ܐܗܐ ܡܪܥܝܬܐ ܦܝܫܬܐ ܩܪܝܬܐ، ܘܗܡܘܢܐ ܡܢ ܒܬܪ ܡܢ ܚܕܟܡܐ ܕܩܝܩ̈ܐ ܐܚܪ̈ܢܐ ܛܘܒܬܢܘܬܐ ܡܪܝ ܡܝܠܝܣ ܒܬ ܡܕܥ ܩܬܢ ܒܚܝܠܐ ܕܡܪܝܐ ܐܠܗܐ ܩܕ ܐܝܡܢ ܒܬ ܗܘܐ ܦܪܣܬ ܐܠܗܐ ܒܣܡܐ ܠܗ ܕܐܗܐ ܒܢܝܢܐ ܦܐܫ ܫܪܐ ܒܒܢܝܬܐ ܠܐܪܥܐ ܕܝܠܗ ܓܘ Kosovich Place. ܗܠܒܬ ܩܐ ܕܐܢܝ ܡܢܘܟܘܢ ܫܘܪܟ ܠܗܘܢ ܓܘ ܪܙܐ ܩܕܝܫܐ، ܗܡܘܢܐ ممكن ܩܐ ܓܗܐ ܩܕܡܝܬܐ ܝܠܗ ܕܪܒܐ ܡܢܘܟܘܢ ܫܘܪܟ ܠܗܘܢ ܓܘ ܪܙܐ ܩܕܝܫܐ ܕEnglish. ܐܝܢܐ ܚܙܐ ܠܘܟܘܢ ܗܪ ܗܘ ܪܙܐ ܝܠܗ، ܗܪ ܐܢ ܚܒܪ̈ܢܐ ܝܢܐ، ܗܪ ܐܢ ܨܠܘܬ̈ܐ ܝܢܐ، ܗܪ ܐܢ ܩܠܐ ܝܢܐ. ܘܐܢܐ ܚܕ ܒܣܗܡܐ ܓܢܝ ܬܙܐ ܫܘܪܝ ܓܘ ܕܐܗܐ ܡܪܥܝܬܐ ܥܓܒܢ ܗܘܐ ܕܐܟܝ ܗܠܒܬ ܩܕܡܝܬܐ ܬܚܘܬ ܬܓܒܪܬܐ ܕܡܩܠܣܐ ܩܫܝܫܐ ܓܢܪܬ ܠܙܪ، ܬܓܒܪܬܐ ܕܡܩܠܣܐ ܩܫܝܫܐ ܝܘܚܢܢ ܓܘܢ ܗܘܫܒܐ، ܕܐܟܝ ܐܗܐ ܡܪܥܝܬܐ ܚܫܬܐ ܝܠܗ ܩܕܡܐ ܘܐܢܐ ܗܘܙ̈ܐ ܟܠܗ ܦܝܫܐ ܝܢܐ ܡܘܪܝܙܐ ܒܕܐܗܐ ܐܘܪܚܐ. ܘܥܓܒܢ ܗܘܐ ܒܝܠ̈ܐ ܘܒܢܬ̈ܐ ܕܐܟܝ ܝܢܐ ܝܠܝܦܐ ܒܘܬ ܚܒܪܐ ܕܡܫܝܚܐ، ܕܐܟܝ ܝܢܐ ܟܠܝܐ ܡܟܪܘܙܐ ܚܒܪܐ ܕܡܫܝܚܐ. ܪܒܐ ܫܘܒܬ ܠܝ ܐܢܐ ܕܗܘܢ ܓܘ ܕܐܢܝ ܐܚܘܠܬ̈ܐ، ܥܡ ܥܡܝ. ܓܘ ܡܢܕܝ ܙܥܘܪܐ ܕܐܢܐ ܡܨܢ ܗܝܪܢ ܩܐ ܕܚܪܒܝ ܘܩܐ ܫܡܫ̈ܐ ܐܚܪ̈ܢܐ، ܐܚܢܘܟܘܢ ܒܢܘܢ̈ܐ ܕܥܕܬܐ ܐܢܐ ܡܨܢ ܗܘ ܡܢܕܝ ܓܪܒܢ ܥܒܕܢ ܠܗ. ܐܚܟܝ ܩܕ ܠܐ ܪܒܐ ܐܢܐ ܡܪܝܚܢ ܣܒܒ ܠܐ ܝܠܗ ܕܝܝ ܩܕ ܐܢܐ ܗܡܙܡܢ ܪܒܐ. ܐܚܟܝ ܒܬ ܩܪܢ ܡܝܩܪܬܐ ܐܠܝܢܐ، ܐܝ ܒܬ ܡܩܪܒܐ ܩܬܘܟܘܢ ܒܠܫܢܐ ܐܢܓܠܣܢܝܐ، ܩܒܠܐ ܠܘܟܘܢ ܒܫܝܢܐ. Good morning, His Beatitude Mar Meles Zeya, Archbishop of Australia, New Zealand and Lebanon, Father John, Father Nasei, deacons, distinguished guests Andrew Rohan and Anwar Khushaba, and fellow parishioners. On behalf of the Saints Peter and Paul Committee, I would like to welcome you all to the commemoration of Saints Peter and Paul. To begin our program, I would like to now call upon our beloved brother Shamasha Daniel to make his presentation. Good evening, everyone. ܒܪܟ ܡܪܝ ܓܝܣ. Distinguished guests. Good evening. Good morning. Thank you. On behalf of a few deacons, ܪܒܝ ܩܫܐ John, ܡܘܪܝܙܚ ܚܕ ܕܫܢܐ, a gift. ܝܠܗ ܚܕ ܫܟܠܐ ܕܦܐܫ ܕܟܪܘܢܝܐ ܒܚܝܠܐ ܕܐܠܗܐ، ܡܬܚ ܠܗ ܓܘ ܥܘܡܪܐ ܚܕܬܐ، ܒܢܝܬܐ ܚܕܬܐ، ܓܘ Kosovich Place، ܝܠܗ ܚܕ ܫܟܠܐ ܕܢܚܢܘܫܐ ܕܩܕܝܫܘܬܐ ܡܪܝ ܐܝܫܝ ܫܡܥܘܢ، ܕܝܠܗ ܒܫܢܬܐ 1949 ܒܟܬܒܐ، ܓܘ ܚܕ ܟܬܒܐ ܕܝܗ ܩܕ ܒEnglish ܟܬܝܒܐ ܝܠܗ ܗܠܒܬ. The greatest need was to give them the teachings and the liturgies of the church in a language which they could best understand, namely English. ܐܚܢܢ ܗܠܒܬ ܦܪܝܫܐ ܠܢ ܐܝܐ ܟܬܒܬܐ ܩܕ ܗܘܝܐ ܩܐ ܐܠܢ ܬܚܪܘܢܝܐ ܩܕ ܐܠܗܐ ܟܠ ܥܕܢܐ ܦܠܝܚܐ ܝܠܗ ܓܘ ܐܗܐ ܥܕܬܐ. ܡܘܪܝܙܐ ܝܠܗ ܒܘܬ ܪܘܚܐ ܕܩܘܕܫܐ، ܗܡܙܘܡܐ ܝܠܗ ܒܘܬ ܦܛܪܝܪܟܐ ܘܒܘܬ ܐܦܣܩܘܦܐ ܘܒܘܬ ܪܘܚܐ ܕܩܘܕܫܐ ܩܕ ܡܪܝܙܐ ܟܠ ܚܠܥܬ̈ܐ ܘܚܠܡܬ̈ܐ ܘܬܫܡܫܝܬ̈ܐ ܫܦܝܪ̈ܐ ܩܐ ܝܘܬܪܢܐ ܕܟܠ ܥܠܝܡ̈ܐ ܥܠܡܝܬ̈ܐ ܘܟܠ families, members and the church in general. So, ܗܘܝܐ ܨܠܘܬܐ ܘܒܘܪܟܬܐ ܠܟܠܢ، ܘܐܠܗܐ ܢܛܪ ܠܘܟܘܢ. ܒܣܝܡܐ ܪܒܐ. ܪܒܐ ܨܦܝܝ، ܣܒܒ ܒܝܕܥܝܐ ܝܘܢ ܗܡܫܐ ܟܠܘܟܘܢ ܣܦܪܝܬܘܢ ܠܕܐܗܐ ܥܕܢܐ ܩܕ ܛܘܒܬܢܘܬܐ ܝܗܒܠ ܚܕ ܡܡܠܠܐ ܩܬܢ، ܘܝܠܦܚ ܡܢܗ ܗܡܫܐ. ܛܘܒܬܢܘܬܐ ܕܡܪܝ ܡܝܠܝܣ ܡܝܛܪܦܘܠܝܛܐ ܕܥܕܬܢ، ܟܣܝ ܦܩܕܘܢ. ܒܣܝܡܐ ܪܒܐ، ܦܩܕܘܢ ܬܘܡܘܢ، ܗܘܝܬܘܢ ܪܒܐ ܒܣܝܡܐ. ܐܢܐ ܚܕܟܡܐ ܩܠܝ ܪܡܐ، ܠܐ ܝܠܗ ܐܝܟ ܕܐܢܝ ܗܕܟܐ. ܢܝܚ ܒܚܝܠܐ ܝܢܐ ܗܡܙܘܡ. ܡܩܠܣܐ ܟܗܢܐ ܩܫܝܫܐ ܓܘܢ ܝܘܚܢܢ، ܕܝܠܗ ܟܗܢܐ ܕܡܪܥܝܬܐ ܕܥܘܡܪܐ ܕܡܪܝ ܦܛܪܘܣ ܘܦܘܠܘܣ، ܝܥܢܝ ܡܪܝ ܫܡܥܘܢ ܘܡܪܝ ܦܘܠܘܣ. ܡܩܠܣܐ ܩܫܝܫܐ ܢܪܣܝ، ܟܗܢܐ ܪܘܫܡܝܐ ܕܡܕܪܫܬܐ ܝܢ ܟܠܝܬܐ ܕܡܪܝ ܢܪܣܝ ܡܠܦܢܐ. ܡܩܠܣܐ ܟܗܢܐ، ܐܕܝܘܡ ܙܐ ܥܡܢ ܝܢܐ، ܡܩܠܣܐ ܡܫܡܫܢܐ، ܐܕܝܘܡ ܙܐ ܥܡܢ ܝܢܐ ܬܪܝ ܡܢ ܒܢܘܢ̈ܐ ܕܥܕܬܐ، ܡܝܩܪܐ، ܗܠܒܬ ܩܪܚ ܠܗ ܪܒ ܚܝܠܐ، ܐܢܘܪ ܚܘܫܒܐ، ܕܝܠܗ councillor ܘdeputy mayor ܓܘ ܡܕܝܢܬܐ ܕFairfield، ܟܠܘܟܘܢ ܒܠܕ ܝܬܘܢ ܒܝܗ، ܐܝܢܐ ܗܪ ܒܕܗܝ ܥܕܢܐ ܩܐ ܕܐܝܐ ܫܢܬܐ ܕܥܒܪܐ ܩܡ ܗܘܝ ܠܢ ܚܕ ܒܪܘܢܐ ܐܚܪܢܐ ܕܣܩ ܠܗ ܡܢ ܓܒܐ ܕLiberal Party، ܗܘܐ ܠܗ member ܕparliament state، ܝܠܗ ܡܝܩܪܐ ܐܢܕܝ ܪܘܗܢ، ܕܐܢܐ ܒܚܕܝܐ ܝܘܢ ܐܕܝܘܡ ܬܪܘܢܬܝ ܐܢܝ ܒܢܘܢ̈ܢ ܡܘܚܒ̈ܐ، ܗܕܡ̈ܐ ܕܥܕܬܐ، ܒܢܝ̈ ܐܘܡܬܢ ܐܬܘܪܝܬܐ، ܕܝܢܐ ܦܠܚܐ ܓܘ، ܐܦܢ ܬܪܝ ܓܒ̈ܐ ܦܪ̈ܝܫܐ، Labor and Liberal، ܐܝܢܐ ܛܠܝܒܢ ܡܢܝܗܝ ܘܡܢܕܪܫ ܐܕܝܘܡ ܛܠܒ ܠܝ ܡܢܝܗܝ ܩܕ ܕܘܙ ܝܢܐ ܕLabor ܘLiberal، ܐܝܢܐ ܩܕܡܝܬܐ ܐܢܢܩܝܬܐ ܝܠܗ ܬܚܡܢܝ ܒܘܬ ܝܘܬܪܢܐ ܕܐܬܪܐ ܕܐܘܣܬܪܠܝܐ، ܕܝܠܗ ܐܬܪܝ، ܘܕܬܪܝ ܒܘܬ ܝܘܬܪܢܐ ܕܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܐܬܘܪܝܬܐ ܕܝܢܐ ܐܚܘܢܘ̈ܬܐ ܘܚܬܘ̈ܬܐ. ܘܗܠܒܬ ܦܘܪܫܘܢܝܐ ܠܐ ܡܬܝ، ܝܕܥܢ ܬܪܝ ܓܒ̈ܐ ܦܪ̈ܝܫܐ ܝܢܐ، ܐܝܢܐ ܕܘܣܬܘܬܐ ܘܚܘܒܐ ܘܒܣܝܡܘܬܐ ܚܕ ܠܘܬ ܕܗܘ ܐܚܪܢܐ ܓܪܓ ܗܘܝܐ ܪܒܐ ܒܘܫ ܓܘܪܬܐ ܡܢ political orientations ܕܐܝܬܠܗܘܢ، ܝܢ ideological differences ܕܐܝܬܠܗܘܢ. ܐܝܐ ܫܢܬܐ ܙܐ، ܗܠܒܬ، ܐܗܐ ܥܘܡܪܐ ܕܡܪܝ ܫܡܥܘܢ ܘܡܪܝ ܦܘܠܘܣ، ܗܝ ܥܕܢܬܐ ܕܡܘܬܝ ܠܢ ܓܘ Fairfield Council، ܒܥܕܢܐ ܛܠܒ ܗܘܐ ܠܝ ܡܢ ܡܝܩܪܐ ܐܢܘܪ، ܐܡܝܪܝ ܩܬܗ ܓܪܒܬ ܗܝܪܬ ܠܢ ܒܝܗ، ܗܠܒܬ ܦܘܬ ܩܢܘܢ، ܝܥܢܝ ܠܐ ܥܒܕܬ ܚܕ ܡܢܕܝ ܕܝܠܗ ܕܪܩܘܒܠ ܕܩܢܘܢ. ܐܚܢܝ ܐܝܟ ܥܕܬܐ ܒܥܝܚ everything has to be ܠܦܘܬ ܩܢܘܢܐ ܕܐܬܪܐ ܘܪܝܙܐ ܕcouncil. ܐܚܟܝ ܐܢܝ ܦܠܚ̈ܐ ܕܐܝܬܠܘܟܘܢ ܠܐ ܫܩܠܝ vacation ܒܥܕܢܐ ܕܝܘܚ ܡܬܘܝܐ application. ܣܒܒ ܡܬܘܝܐ ܝܘܚ ܘܒܪܫܚܐ ܝܢܐ vacation ܘܝܗܒܐ ܝܢܐ ܩܐ ܚܕ ܐܚܪܢܐ. ܒܣ ܫܩܠܝ holidays ܐܢܝ ܦܠܚ̈ܐ ܕFairfield Council. ܗܕܝܐ ܬܪܘܢܬܝ ܒܣܩܕܝ ܡܢܝ. ܐܝܢܐ ܪܒܐ vacations ܫܩܠܝ ܦܠܚ̈ܐ ܕFairfield Council، ܐܡܪܢܘܟܘܢ. ܗܘܐ ܒܣܝܡܐ ܪܒܐ ܗܘܝܪܗ، ܘܫܘܠܐ ܚܫ ܠܗ ܠܩܕܡܐ ܘܫܩܠܢ DA ܘBA ܙܐ ܫܩܠܢ، ܕܗܕܝܐ ܚܕܟܡܐ ܒܬ ܗܡܙܡܢ ܒܣܘܢ ܒܬܪ ܗܕܐ. ܐܝܐ ܫܢܬܐ ܕܥܒܪ ܙܐ ܒܬܪ ܕܡܝܩܪܐ ܐܢܕܝ ܪܘܗܢ ܣܩ ܠܗ ܓܘ Parliament State New South Wales، ܐܬܐ ܠܗ ܒܓܢܗ ܐܡܝܪܗ ܓܪܘܒܢ ܡܫܟܚܢ ܗܝܪܝܬܐ ܩܐ ܒܢܝ̈ ܐܘܡܬܢ ܠܐܟܐ، ܘܗܘܐ ܒܣܝܡܐ ܩܐ ܕܐܝܐ ܫܢܬܐ، ܩܐ ܫܢܬܐ ܕܥܒܪ ܡܘܬܝ ܗܘܐ ܠܢ ܚܕ application ܩܐ state، ܛܠܒ ܠܢ ܩܕ ܐܢ ܡܨܝ ܝܗܒܝ ܠܢ ܗܝܪܬܐ ܕܡܬܚ ܚܕ shed، ܚܕ ܐܢܝ ܛܠܢܝܬ̈ܐ ܕܥܒܕܝ ܩܐ ܡܕܪܫܬܐ ܕܪܒܢ ܗܘܪܡܙ، ܐܝܟܐ ܕܝܠ̈ܐ ܙܥܘܪ̈ܐ ܛܥܘܠܐ ܝܢܐ. ܗܝ ܒܣܝܡܐ ܕܘܢܐ، ܗܝ ܥܕܢܐ ܕܡܛܝܬܐ ܝܠܗ ܠdesk ܕܡܝܩܪܐ ܐܢܘܪ ܕܘܠܗ approve ܥܒܝܕܐ 100%، ܗܕܝܐ ܒܣܦܪܚ ܒܚܝܠܐ ܕܐܠܗܐ ܩܕ state ܒܬ ܥܒܕܐ ܠܗ approve، ܘܗܝܪܬܐ ܒܚܫܒܢ ܝܠܗ ܟܡܐ؟ ܩܘܪܒܐ ܕ60,000 dollars ܒܐܬܝܐ ܝܢܐ ܡܢ state ܩܕ ܡܬܚ ܚܕ shed ܩܐ ܡܕܪܫܬܐ ܕܪܒܢ ܗܘܪܡܙܕ ܘܩܐ community. ܗܠܒܬ ܣܗܡܐ ܙܘܕܐ ܝܠܗ ܩܐ ܝܠܕ̈ܐ ܙܥܘܪ̈ܐ ܕܐܝܬܠܢ ܕܝܢܐ ܡܢ ܓܒܐ ܕܛܠܝ ܓܘ ܫܡܫܐ، ܒܬܪ ܝܘܡܐ ܕܚܕܒܫܒܐ، ܒܬܪ ܪܙܐ ܡܨܝ ܦܠܛܝ ܬܡܐ ܛܠܝ، ܣܒܒ ܥܒܝܕܐ ܠܢ ܒܥܒܕܚ ܠܗ sails ܝܢܐ ܩܕ ܡܛܪܐ ܫܡܫܐ ܡܨܝ ܒܪܗܛܘܬܐ ܛܠܝ ܬܡܐ. ܙܐ ܓܪܘܒܐ ܝܘܚ ܐܘܦ ܐܪܥܐ ܚܕ parking ܝܠܗ، ܐܝܢܐ ܐܪܥܐ ܒܥܝܚ ܥܒܕܚ ܠܗ carpet، green، ܕܐ thick carpet، ܩܕ ܗܦ ܐܬܢܒܠ ܡܨܝܐ ܟܠܝܐ ܒܪܝܫܗ، ܐܝܢܐ ܗܪ ܒܕܗܝ ܥܕܢܐ ܙܐ ܝܠܕ̈ܐ ܙܥܘܪ̈ܐ ܡܨܝ ܛܠܝ ܒܪܝܫܗ ܕܠܐ ܢܦܠܝ ܘܬܪܩܠܝ ܘܚܙܕܓܝ. ܐܝܬܠܝ ܩܘܒܠܛܝܒܘܬܐ ܪܒܬܐ، ܛܥܢܬܐ ܕܡܢܬܐ ܡܢ ܬܪܘܢܬܝ ܐܢܝ ܐܚܘܢܘ̈ܬܢ ܩܐ ܦܘܠܚܢܐ ܘܗܝܪ̈ܝܬܐ. ܗܠܒܬ ܒܕܥܒܪ ܝܗܘܐ ܢܝܢܘܣ ܚܕܒܫܒܐ ܩܡ ܟܘܪܣܝܐ ܕstate ܠܐܟܐ. ܐܘܢ ܙܐ ܗܘܐ ܒܣܝܡܐ ܒܥܕܢܗ ܪܒܐ ܗܝܪܢ ܝܗܘܐ، ܦܠܝܚܐ ܝܠܗ. ܘܐܚܢܢ ܐܝܬܠܢ، ܒܬ ܨܠܚ ܩܬܗ ܕܗܡܫܐ ܐܢܝ ܒܢܘܢ̈ܢ ܒܢܬܢ ܕܝܢܐ ܓܘ ܕܐܗܐ ܡܪܥܝܬܐ ܕܡܢܬܝ ܘܐܣܩܝ ܘܫܩܠܝ ܫܘܦܐ ܨܦܝܝ ܓܘ ܫܘܠܛܢܐ ܕNew South Wales، ܐܘܦ ܙܐ ܓܘ the Fairfield Council ܕܝܠܗ ܠܐܟܐ ܝܢ ܓܘ councils ܐܚܪ̈ܢܐ ܐܝܟܐ ܕܐܝܬܠܢ ܐܬܘܪ̈ܝܐ ܒܚܝܐ ܝܢܐ. ܐܕܝܘܡ ܩܡ ܟܕܝ ܠܝ ܩܫܐ ܓܘܢ ܩܕ ܐܬܢ ܗܘܐ ܠܐܟܐ ܡܢܘܟܘܢ، ܫܪܝܟܢ ܗܘܐ ܒܕܐܗܐ ܪܙܐ، ܪܒܐ ܚܕܝ ܠܝ. ܗܠܒܬ ܚܕ ܪܙܐ ܪܒܐ ܒܣܝܡܐ ܝܗܘܐ ܘܫܠܝܐ، ܓܘ ܕܐܗܐ ܐܘܢܐ ܕܩܕܡܬܐ ܝܗܘܐ ܫܡܗ Nineveh Club، ܘܗܠܐ ܗܕܝܐ ܗܘܝܐ ܝܠܗ Assyrian Social Centre. ܠܐ ܝܘܢ ܒܝܕܥܝܐ ܐܢ ܗܘܝܬܘܢ ܗܘܐ ܗܙܪ، ܩܡ ܚܕܟܡܐ ܚܕܒܫܒ̈ܐ ܥܒܝܕ ܗܘܐ ܠܗܘܢ ܚܕܐ ܓܡܥܬܐ، Triple A، ܝܥܢܝ Assyrian Australian Association، ܥܒܝܕ ܠܗ ܓܡܥܬܐ ܠܐܟܐ، ܣܒܒ ܐܝܟ ܕܝܕܥܝܬܘܢ ܐܗܐ ܒܢܝܢܐ ܫܩܝܠ ܗܘܐ lease، ܟܪܝ ܫܩܝܠ ܗܘܐ ܡܢܝܗܝ ܩܐ 20 ܫܢ̈ܐ. ܠܐܟܐ ܟܐ ܡܕܪܫܬܐ ܕܡܪܝ ܢܪܣܝ ܠܐܟܐ ܝܠܗ ܒܪ ܚܨܐ، ܩܘܪܒܐ ܕܚܕ 18 classes ܡܘܬܒܚ ܬܡܐ. ܡܢܕܪܫ ܗܘܐ ܒܣܝܡܐ ܡܝܩܪܐ ܐܢܘܪ ܚܕܒܫܒܐ ܗܝܪܢ ܝܠܗ ܩܕ ܗܝ application ܓܠܕܐ ܫܩܠܚ ܗܘܐ ܠܗ، ܘܗܠܐ ܗܝܘܪܢ ܝܢܐ ܓܘ council ܬܪܘܢܬܝ ܐܢܝ ܡܝܩܪ̈ܐ ܩܕ ܐܢ ܐܝܬܢ ܟܬܪ̈ܐ ܫܪܚ ܠܗܘܢ. ܡܚܫܚܬܐ ܡܘܬܒܚ ܗܘܐ، ܝܥܢܝ ܚܕ proposal ܡܘܬܒܚ ܗܘܐ ܩܐ Assyrian Australian Association ܒܘܬ ܕܐܗܐ ܒܢܝܢܐ. ܣܒܒ ܫܩܝܠ ܗܘܐ ܚܕ 20 ܫܢ̈ܐ lease. ܗܕܝܐ ܛܠܝܒܚ ܡܢܝܗܝ ܩܕ ܕܐܟܝ ܝܠܗ ܐܢ ܐܚܢܢ ܦܠܓܐ ܕܐܗܐ ܒܢܝܢܐ ܫܩܠܚ ܠܗ، ܝܥܢܝ ܡܩܪܒܚ ܙܒܢܚ ܠܗ ܡܢܝܗܝ ܦܠܓܐ ܕܐܗܐ ܒܢܝܢܐ. Proposal ܝܠܗ ܩܕ ܪܒܐ ܫܘܚܠܦ̈ܐ ܒܗܘܝ، ܒܬܠܚ ܟܠܗ، ܐܟܐ ܓܘ ܕܐܢܝ ܦܝܫܝ، ܐܝܢܐ ܒܬܠܚܘܟ ܟܠܗ، ܡܬܘܝܚ ܚܕ ܐܘܢܐ ܓܘܪܬܐ ܠܐܟܐ، very modern، ܪܒܐ contemporary reception center، ܝܥܢܝ ܪܒܐ ܪܒܐ، ܐܝܟ ܕܡܨܚ ܐܡܪܚ five star hall. ܐܘܦ ܐܚܪܬܐ ܫܚܠܘܦܘܟ، ܥܒܕܘܟ ܒܘܫ ܓܘܪܬܐ، ܒܘܫ ܫܦܝܪܬܐ. ܠܥܠ ܪܫ ܕܐܗܐ ܓܪܐ ܒܢܝܐ ܝܘܚ ܚܕ hall ܐܚܪܬܐ ܩܐ 200، 250 ܓܢܬ̈ܐ. ܡܬܘܝܚ library، Assyrian Australian Association ܡܬܚ library، ܡܬܘܝܚ ܚܕ cafeteria، ܡܬܘܝܚ offices، ܡܬܘܝܚ conference rooms، ܘܗܪ ܒܕܗܝ ܥܕܢܐ ܡܬܘܝܐ ܝܘܚ ܚܕ gym ܒܪܝܫܗ. Parking ܟܠܗ ܫܚܠܘܦܐ ܝܠܗ. ܐܗܐ ܡܕܪܣܐ ܒܬ ܦܠܛܐ ܡܐܟܐ ܒܐܙܠܐ، ܝܕܥܝܬܘܢ ܐܗܐ ܝܪܚܐ ܕܘܟ ܫܘܪܝܐ ܦܠܚܐ ܠܐܪܥܐ ܕܡܕܪܫܬܐ ܕܡܪܝ ܢܪܣܝ ܕܝܠܗ ܓܘ Horsley Park، ܕܘܟ ܫܘܪܝܐ earthwork ܦܠܚܐ ܐܠܗ، ܩܕ ܒܚܝܠܐ ܕܐܠܗܐ ܓܘ ܕܐܝܐ ܫܢܬܐ ܒܥܒܕܚ ܠܗ ܗܙܪ، ܩܕ ܡܕܪܫܬܐ ܦܠܛܐ ܡܐܟܐ، ܡܪܝ ܢܪܣܝ ܦܠܛܝ ܩܐ ܫܢܬܐ 2013. ܒܬ ܐܙܠܚ ܬܡܐ، ܝܐ ܡܕܪܫܬܐ ܒܫܪܝܐ college ܡܟܡܠܐ ܠܗ ܩܪܝܬܗ ܬܡܐ. ܠܐܟܐ ܫܘܚܠܦ̈ܐ ܐܚܪ̈ܢܐ ܒܥܒܕܐ ܝܘܚ، ܩܘܪܒܐ ܕܚܕ ܗܠ 5، 6 ܡܠܝܘܢ ܕܘܠܪ̈ܐ ܦܝܫܝ ܚܪܝܓܐ ܥܠ ܕܐܗܐ ܒܢܝܢܐ ܩܐ ܫܚܠܦܬܗ ܩܕ ܗܘܐ ܚܕ reception، actually ܬܪܝ reception، ܬܠܬܐ receptions ܒܬ ܗܘܝ ܬܡܐ، ܬܪܝ ܐܠܬܚܬ، ܚܕ ܠܥܠ، ܐܝܟ ܕܐܡܝܪܝ ܡܢ cafeteria ܘܡܢ offices، ܡܢ library، ܡܢ immigration center، ܘܡܢ ܚܕ gym ܩܐ ܗܕܡ̈ܐ ܕܡܪܥܝܬܐ ܘܩܐ Triple A members. ܚܕ ܒܢܝܢܐ ܒܚܫܒܢ Triple A، ܠܐ، thank you. Triple A ܡܘܚܙܐ ܠܗ، ܒܣܝܡܐ ܫܡܫܐ. ܗܘ ܡܢ ܕܝܗܘܐ ܓܡܝܥܐ ܗܕܡ̈ܐ ܠܐܟܐ ܡܘܚܙܐ ܠܗܘܢ ܩܬܘܟܘܢ، ܡܘ ܒܥܝ ܥܒܕܝ ܗܘܘ، ܐܢ ܕܝܗܘܐ ܐܬܝܐ ܚܫܒܢ ܚܙܝܘܢ ܠܗ، drawings ܘ 3D ܕܥܒܝܕܐ ܠܢ. ܚܕ ܡܢܕܝ ܪܒܐ ܪܒܐ ܫܦܝܪܐ ܝܠܗ، ܪܒܐ ܡܚܕܝܢܐ ܝܠܗ، ܘܪܒܐ ܒܕܘܙܘܬܐ ܡܪܘܡܐ ܝܠܗ status ܕAssyrian community ܓܘ ܕܐܗܐ ܡܕܝܢܬܐ ܠܚܕ level ܐܚܪܢܐ ܕܡܩܪܒܬܐ ܕservices. ܝܥܢܝ ܗܕܝܐ ܒܬ ܗܘܝ ܠܢ، ܗܠܒܬ ܟܠܗ ܟܠܝܬܐ ܝܠܗ Fairfield Council ܡܢܕܪܫ push ܥܒܕܝ ܠܗ ܐܝ application ܩܬܢ، ܗܝܪܝ ܠܢ ܒܝܗ. ܐܝܢܐ ܒܬ ܚܙܝܬܘܢ ܩܕ ܗܕܝܐ Assyrian community ܠܐܟܐ ܒܡܕܒܪܢܘܬܐ ܕܥܕܬܐ ܥܡ ܕܫܘܬܦܘܬܐ، ܗܕܝܐ ܒܗܘܝܐ ܝܠܗ ܬܪܝ، actually ܐܪܒܥܐ ܡܕܪ̈ܫܝܬܐ. ܚܕ ܡܢܝܗܝ ܝܠܗ child care center، ܐܚܪܬܐ ܝܠܗ preschool، ܚܪܬܐ ܐܝܬܠܢ primary school، ܚܪܬܐ ܐܝܬܠܢ high school، ܕܗܕܝܐ ܐܝܬܠܢ ܙܘܕܐ ܡܢ 300 ܝܠ̈ܐ ܒܢܬ̈ܐ ܕܝܢܐ ܒܩܪܝܐ ܓܘܗ. ܗܪ ܒܕܗܝ ܥܕܢܐ ܒܬ ܗܘܝ ܠܢ Odessa Hall Reception Center، ܘܐܝܬܠܢ ܚܕ hall ܐܚܪܬܐ، ܠܐ ܒܝܕܥܝܐ ܝܢ ܝܕܥܝܬܘܢ ܝܢ ܠܐ، ܚܕ hall ܐܚܪܬܐ ܒܢܝܐ ܝܘܚ ܠܥܠ ܡܢ Odessa Hall. ܐܢ ܐܣܩܝܬܘܢ ܓܘ ܡܕܪܫܬܐ، ܐܣܩܝܬܘܢ ܠܥܠ، ܒܚܙܝܬܘܢ ܚܕ hall ܐܚܪܬܐ ܩܐ 400 ܝܠ̈ܐ ܙܥܘܪ̈ܐ ܘܒܢܬ̈ܐ، ܐܢܝ ܕkindergarten، year 1، ܡܘܬܚ ܩܬܝܗܝ، ܕܩܪܐ ܩܬܢ $3 million، ܡܘܬܝ ܠܢ library, 21st century library، ܡܘܬܝ ܠܢ ܩܬܝܗܝ offices ܚܕܬ̈ܐ، classes ܚܕܬ̈ܐ، ܘܗܪ ܒܕܗܝ ܥܕܢܐ ܡܘܬܝ ܠܢ ܐܗܐ ܐܘܢܐ ܚܕܬܐ ܕܡܘܬܝ ܠܗܘܢ ܒܫܡܐ ܕܡܪܝ ܕܢܚܐ ܦܛܪܝܪܟܐ، ܐܘܢܐ ܕܡܪܝ ܕܢܚܐ ܦܛܪܝܪܟܐ. ܚܪܬܐ ܒܬܪ ܕܝܘܚ ܦܪܩܐ ܡܐܟܐ ܒܗܘܝܐ ܝܠܗ ܡܢܕܪܫ ܬܪܝ reception centers ܐܚܪ̈ܢܐ ܠܐܟܐ، ܘܒܗܘܝܐ ܝܠܗ ܚܕ community center ܠܥܠ ܡܢ ܕܐܗܐ ܓܪ، ܘܚܪܬܐ ܚܕܟܡܐ ܒܘܫ، ܐܢܝ ܛܠܢܐ ܕܓܘܬܬܐ ܕܝ ܗܡܫܐ ܛܪܛܘܡܐ ܝܢܐ ܥܠܢ، ܒܬ ܕܥܪܚ ܡܕܥܪܚ ܠܗ ܐܗܐ ܕܘܟܬܐ ܚܕܟܡܐ ܒܘܫ ܡܘܪܝܙܬܐ، ܐܗܐ soccer field ܡܪܝܙܚ ܠܗ، ܡܬܘܝܐ ܝܘܚ shower room, change room، ܘܚܕܪܝܐ ܫܘܚܠܦ̈ܐ ܥܒܕܐ ܝܘܚ ܠܐܟܐ. ܓܘ ܡܠܒܘܪܢ، ܗܠܒܬ ܟܠܘܟܘܢ ܒܣܦܪܐ ܝܬܘܢ ܩܕ ܗܡܙܡܢ ܒܘܬ ܡܪܥܝܬܐ ܕܩܫܐ. ܐܝ ܡܫܘܚܢܐ ܚܪܬܐ، ܗܕܟܐ raise the temperature. ܓܘ ܡܠܒܘܪܢ ܚܝܫܢ ܗܘܐ، ܗܕܝܐ ܫܘܪܐ ܠܗܘܢ ܒܢܝܢܐ ܕܥܘܡܪܐ ܕܡܪܝ ܥܒܕܝܫܘܥ ܓܘ ܡܠܒܘܪܢ. ܚܕ ܥܘܡܪܐ ܒܬ ܕܒܩ ܙܘܕܐ ܡܢ 600 ܓܢܬ̈ܐ. ܐܝܬܠܗܘܢ ܬܪܝ ܐܘܢ̈ܐ ܬܡܐ، ܬܪܝ halls ܐܝܬܠܗܘܢ، ܡܕܒܩܝ ܠܗܘܢ ܒܟܪܝ، reception center ܥܒܝܕܐ ܝܢܐ. ܗܪ ܒܕܐܗܐ ܥܘܡܪܐ ܕܡܪܝ ܥܒܕܝܫܘܥ ܕܝܠܗ ܒܕܩܪܐ ܩܘܪܒܐ ܕ1,900,000. ܒܢܝܐ ܝܘܚ ܒܕܦܢܘ ܡܕܪܫܬܐ، 18 classrooms ܕܒܗܘܝܐ ܝܢܐ ܩܐ Sunday school ܘܩܐ Assyrian language school، ܗܘܝܐ ܝܢܐ ܒܕܦܢܐ ܕܥܘܡܪܐ ܒܓܢܗ، ܥܘܡܪܐ ܕܡܪܝ ܥܒܕܝܫܘܥ. ܓܘ ܡܠܒܘܪܢ ܒܬ ܗܘܝ ܠܢ ܬܪܝ ܥܘܡܪ̈ܢܐ، ܡܪܝ ܓܝܘܪܓܝܣ ܘܡܪܝ ܥܒܕܝܫܘܥ، ܒܬ ܗܘܝ ܠܢ ܬܪܝ reception centers، ܘܒܬ ܗܘܝ ܠܢ ܚܕ ܡܕܪܫܬܐ. ܘܩܘܪܒܐ ܥܕܢܐ ܐܝܬܠܢ ܚܕ ܒܝܬܐ ܬܡܐ ܒܬܠܚܘ ܝܘܚ، ܒܢܝܘ ܝܘܚ ܩܐ ܚܕ ܕܗܘܐ ܒܝܬܐ ܬܪܝ ܛܒܩ̈ܐ، ܩܐ ܕܥܬܝܕ ܒܚܝܠܐ ܕܐܠܗܐ، ܐܝ ܥܕܢܐ ܟܢܘܫܝܐ ܣܘܢܗܕܝܩܝܐ ܪܫܡ ܚܕ ܐܦܣܩܘܦܐ ܚܕܬܐ ܩܐ ܠܐܟܐ ܐܘܣܬܪܠܝܐ، ܒܬ ܐܙܠ ܩܐ ܡܠܒܘܪܢ، ܒܬ ܥܒܕ ܡܕܒܪܢܘܬܐ ܕܐܦܣܩܘܦܘܬܐ ܩܐ ܡܠܒܘܪܢ، ܘܗܪ ܒܕܗܝ ܥܕܢܐ ܙܐ ܩܐ ܢܝܘܙܝܠܢܕ. ܓܘ ܢܝܘܙܝܠܢܕ، ܝܕܥܝܬܘܢ ܐܝܬܠܢ ܐܪܥܐ ܬܡܐ، plans ܕܘܢܐ ܥܒܝܕܐ ܩܐ ܥܘܡܪܐ ܕܡܪܬܝ ܡܪܝܡ ܪܒܐ ܓܘܪܐ ܪܒܐ ܫܦܝܪܐ. ܛܠܒܐ ܝܗܘܐ ܡܢܝ، ܒܣܦܪܢ ܕܡܕܥܝ ܠܝ ܩܕ ܐܙܠܚ. ܐܚܟܝ ܟܕ ܒܥܝ ܗܘܐ ܒܢܝ ܗܘܐ ܡܢ ܢܓܣܬܢ ܡܘܫܟܚ ܠܗܘܢ ܚܕ ܐܘܢܐ ܕܒܥܝ ܗܘܐ ܙܒܢܝ ܗܘܐ ܠܗ، ܐܝܢܐ ܩܡ ܚܕܟܡܐ ܫܒܘܥ̈ܐ ܩܫܐ ܐܡܝܪܗ ܩܬܝ ܠܐ ܡܨܝ ܠܢ ܙܒܢܚ ܠܗ ܣܒܒ ܚܕ ܐܢܫܐ ܐܚܪܢܐ ܩܡ ܫܩܠ ܠܗ. ܐܝܢܐ ܐܘܦ ܢܝܘܙܝܠܢܕ ܓܘ ܐܘܟܠܢܕ ܡܬܘܝܐ ܝܘܚ ܚܕ ܥܘܡܪܐ ܒܫܡܐ ܕܡܪܬܝ ܡܪܝܡ ܒܬܘܠܬܐ ܘܚܕ ܐܘܢܐ ܙܐ ܒܢܝܐ ܝܢܐ ܬܡܐ، ܝܥܢܝ ܚܕ hall ܩܐ ܡܪܥܝܬܐ. ܗܠܒܬ ܐܝܬܠܗܘܢ ܒܝܬܐ ܬܡܐ ܓܘ ܐܘܟܠܢܕ، ܡܪܥܝܬܢ ܓܘ ܘܝܠܝܢܓܬܘܢ ܒܘܫ ܙܥܘܪܬܐ ܝܠܗ، ܐܝܢܐ ܪܒܐ active ܝܠܗ. ܓܪܘܒܐ ܝܘܚ ܩܐ ܘܝܠܝܢܓܬܘܢ ܙܐ ܡܬܚ ܚܕ ܩܫܐ ܒܚܝܠܐ ܕܐܠܗܐ، ܣܒܒ ܩܫܐ ܕܐܘܟܠܢܕ ܝܪܚܐ ܚܕ ܓܗܐ ܟܐ ܦܪܩ ܟܐ ܐܙܠ ܩܐ ܘܝܠܝܢܓܬܘܢ ܩܕ ܥܒܕ service ܩܬܗ. ܝܘܡܢ̈ܐ ܕܥܐܕܐ، ܒܠܝܠܐ ܝܗܒܬ ܩܘܪܒܢܐ ܓܘ Auckland، ܩܕܡܬܐ ܓܠܕܐ ܦܪܚ ܝܐܙܠ ܩܐ Wellington ܝܗܒܬ ܩܘܪܒܢܐ ܕܥܐܕܐ ܩܬܝܗܝ. ܐܝܬܠܢ ܗܝܒܝ ܡܫܟܚܚ ܚܕ ܝܠܐ ܓܘܢܩܐ ܦܠܚܐ ܟܫܝܪܐ ܡܢ New Zealand ܩܕ ܣܝܡܚ ܠܗ ܩܫܐ، ܩܕ ܗܘ ܗܘܐ ܩܫܐ ܩܐ ܡܕܝܢܬܐ ܕWellington. ܠܐܟܐ ܗܠܒܬ ܐܝܬܠܢ ܥܘܡܪܐ ܕܡܪܝ ܦܛܪܘܣ ܦܘܠܘܣ، ܝܕܥܝܬܘܢ ܐܢ ܟܡܐ ܫܢ̈ܐ ܙܒܝܢܐ ܝܘܚ ܐܪܥܐ، ܗܕܝܐ ܡܘܬܒܚ ܓܘܗ ܚܕܟܡܐ demandables، ܚܕܟܡܐ of classes، ܡܐܟܐ ܡܘܬܒܚ ܬܡܐ، ܒܚܫܒܢ ܐܫܬܐ ܕܢ̈ܐ ܝܢܐ ܝܢ ܫܒܥܐ، ܠܐ ܝܘܢ ܒܝܕܥܝܐ. ܐܢܝ ܒܫܩܠܐ ܝܘܚ ܡܢ ܬܡܐ ܒܠܒܠܚ ܠܗܘܢ ܩܐ ܡܕܪܫܬܐ ܕܡܪܝ ܢܪܣܝ، ܐܝܕܢ ܦܝܫܐ ܝܠܗ ܒܢܝܬܐ ܥܠ ܐܪܥܐ ܚܕܬܐ ܐܝܐ ܫܢܬܐ. ܐܝܢܐ ܥܘܡܪܐ ܕܡܪܝ ܫܡܥܘܢ ܘܡܪܝ ܦܘܠܘܣ، ܚܕ ܥܘܡܪܐ ܙܥܘܪܐ ܫܦܝܪܐ ܒܢܝܐ ܥܒܕܐ ܝܢܐ، design ܕܝܗ ܩܐ ܚܕ ܐܘܢܐ ܙܥܘܪܬܐ ܘܚܕܟܡܐ classrooms and offices. ܫܩܝܠܐ ܗܘܐ DA approval ܘܫܩܝܠ ܠܢ BA ܗܕܝܐ ܕܘܠܗ، construction building approvals ܕܘܢܐ ܫܩܝܠܐ. ܒܥܝ ܫܪܝ ܒܬܪ ܚܕܟܡܐ ܝܪ̈ܚܐ. ܗܠܒܬ ܥܘܡܪܐ، ܠܐ ܝܘܢ ܒܝܕܥܝܐ ܗܠܐ ܠܐ ܝܢܐ ܝܗܒܢ quantity surveyor ܟܡܐ ܒܬ ܕܩܪ ܒܢܝܢܗ. ܐܝܢܐ ܓܪܘܒܐ ܝܘܚ ܐܗܐ ܥܘܡܪܐ ܗܘܐ ܕܠܐ ܕܝܢܐ. ܣܒܒ ܐܝܟ ܕܪܒܢ ܗܘܪܡܙ ܒܢܝ ܗܘܐ ܠܢ، ܕܠܐ ܫܩܠܬܐ ܕܕܝܢܐ، ܩܘܪܒܐ ܕ1,400,000 ܐܢܫ̈ܐ ܕܒܚ ܠܗܘܢ ܩܐ ܒܢܝܢܐ ܕܥܘܡܪܐ. ܒܥܝܚ ܥܘܡܪܐ ܕܡܪܝ ܦܛܪܘܣ ܘܦܘܠܘܣ ܐܘܦ ܗܘ ܦܐܫ ܒܢܝܐ ܕܠܐ ܕܝܢܐ. ܣܒܒ ܝܕܥܝܬܘܢ ܥܕܬܐ ܠܐܟܐ ܕܝܢܢܬܐ ܝܠܗ، ܩܕ ܝܕܥܝܬܘܢ ܩܘܪܒܐ 21 million dollar. Payment ܕܝܢ ܝܪܚܐܝܬ، ܓܘ ܥܕܬܐ ܝܪܚܐܝܬ، ܥܕܬܐ ܟܐ ܝܗܒܐ ܡܨܪܦܐ ܕܪܒܝܐ ܘܡܕܪܫܬܐ ܘinsurance ܘܒܪܩܐ ܘܡܝܐ ܘܬܠܦܘܢܐ ܘsoccer field ܘsalaries ܕܩܫ̈ܐ، ܝܥܢܝ ܡܛܝܐ ܝܢܐ ܟܠܗ ܐܢܝ ܡܨܪܦܐ ܕܥܕܬܐ ܟܐ ܡܛܝ ܙܘܕܐ ܡܢ 500,000 ܕܘܠܪ̈ܐ ܝܪܚܐ. ܠܐ ܫܢܬܐ، ܗܐ، ܝܪܚܐ ܟܐ ܚܪܓܚ 500,000, over 500,000 dollars we spend a month ܓܘ ܥܕܬܐ ܠܐܟܐ ܕܐܗܐ community، ܩܐ salaries، teachers، ܒܪܩܐ، insurance، public liability، leases، on and on and on. ܪܒܐ ܐܢܫ̈ܐ، many, many people ܟܐ ܚܫܒܝ ܩܕ ܒܒܐ ܥܕܬܐ ܐܝܬܠܗ، ܠܝܬܠܗ ܚܕ ܡܢܕܝ، ܐܝܢܐ ܠܐ ܝܕܥܝ ܩܕ ܥܕܢܬܐ ܕܐܗܐ soccer field, for instance، ܐܗܐ soccer field، ܗܘ ܐܝܡܢ ܕܚܕ ܝܘܡܐ ܒܠܝܠܐ ܛܦܝ ܠܗܘܢ ܐܢܝ ܫܪ̈ܝܬܐ، ܩܐ ممكن 1 ܣܥܬ ܝܢ 2 ܣܥܬ̈ܐ، ܝܘܡܐ ܬܪܝ ܐܬܝܐ ܠܢ bill 500 dollars ܩܐ ܕܐܢܝ ܫܪ̈ܝܬܐ. ܪܒܐ ܐܢܫ̈ܐ ܠܐ ܝܕܥܝ ܩܕ ܐܚܢܢ ܥܕܢܬܐ ܕ air condition ܡܦܠܘܚܐ ܝܘܚ ܬܡܐ، ܘ air condition ܡܦܠܘܚܐ ܝܘܚ ܓܘ Edessa Hall، ܒܪܩܐ ܐܬܝ ܠܢ 14,000 dollars a month. ܒܪܩܐ 14,000، 16,000، 18,000 ܕܘܠܪ̈ܐ ܒܪܩܐ ܟܐ ܐܬܐ. ܩܕ ܪܒܐ ܙܚܡܬ ܝܠܗ ܩܕ ܐܚܢܝ ܐܢ ܠܐ ܗܘܝ ܗܝܪ̈ܝܬܐ ܕܐܢܫ̈ܐ، ܗܕܡ̈ܐ ܕܥܕܬܐ، ܩܕ ܡܨܚ ܦܪܥܚ ܩܐ ܟܠܗ ܐܢܝ ܡܨܪ̈ܦܐ. ܗܠܒܬ ܚܕ ܡܢܕܝ ܡܘܢܫܝ ܠܝ ܩܕ ܗܡܙܡܢ ܗܘܐ ܒܣ ܝܗܘܐ ܡܪܥܝܬܐ ܕܡܪܝ ܓܝܘܪܓܝܣ ܓܘ ܡܕܝܢܬܐ. ܚܕ ܡܪܥܝܬܐ ܙܥܘܪܬܐ ܝܠܗ، ܩܫܐ ܝܘܢܢ ܝܐܙܠ ܝܗܒܠ ܚܠܡܬ ܩܬܗ، ܥܘܡܪܐ ܠܝܬ ܠܗܘܢ، ܕܒܝܩܐ ܝܢܐ ܡܕܪܫܬܐ. ܓܘܪܒ ܠܢ ܙܒܢܚ ܥܘܡܪܐ ܬܡܐ ܝܢ ܚܕ ܒܢܝܢܐ ܬܡܐ، ܒܬ ܩܪܐ ܝܗܘܐ ܙܘܕܐ ܡܢ 1,900,000 ܕܘܠܪ̈ܐ. ܐܚܟܝ ܠܐ ܝܘܚ ܗܘܐ ܡܨܝܐ ܡܫܟܚܚ ܗܘܐ ܥܘܡܪܐ ܗܙܪ ܒܢܝܐ، ܡܫܟܘܚܐ ܝܘܚ ܗܘܐ halls ܝܢ storage houses ܝܢ factories ܘܪܒܐ ܫܘܚܠܦ̈ܐ ܒܥܝ ܗܘܐ، ܝܥܢܝ ܦܣܩ ܗܘܐ ܗܠ 4، 5 million dollars ܩܕ ܐܚܢܢ ܓܘ ܡܕܝܢܬܐ ܕܐܝܬܠܢ ܚܕ ܡܐ ܟܠܦܬ ܒܚܝܐ ܬܡܐ. ܩܕ ܐܕܝܐ ܓܘ ܡܕܝܢܬܐ ܫܒܝܩܘ ܚܕ ܬܚܡܢܬܐ ܗܠ ܕܚܕܟܡܐ ܢܝܚܐ ܢܝܚܐ ܡܨܝܬܐ ܗܘܝ ܠܢ، ܩܕ ܚܕ ܥܘܡܪܐ ܙܥܘܪܐ ܝܢ ܗܘܝ ܠܗ ܕܡܘܫܟܚ ܠܢ ܓܘ city، ܕܢܝܚܐ ܢܝܚܐ ܡܪܥܝܬܢ hopefully ܓܡܥܐ ܡܪܝܡܢܬܐ ܘܓܪܘܣܐ ܓܘ ܡܕܝܢܬܐ. ܩܕ ܡܨܪ̈ܦܐ ܕܥܕܬܐ ܪܒܐ ܝܢܐ، ܩܕ ܠܐ ܒܥܝܚ ܫܩܠܚ ܕܝܢܐ ܙܘܕܐ ܡܢ ܕܗܘ ܡܢܕܝ ܕܐܝܬܠܢ. ܡܠܒܘܪܢ ܐܕܝܐ ܒܬ ܫܩܠܐ ܩܘܪܒܐ ܕ1 ܡܠܝܘܢ ܕܘܠܪ loan ܩܕ ܡܟܡܠܝ ܥܘܡܪܐ. ܠܐܟܐ ܐܗܐ ܥܘܡܪܐ ܕܡܪܝ ܦܛܪܘܣ ܦܘܠܘܣ ܓܪܘܒܐ ܝܘܚ ܒܗܝܪ̈ܝܬܐ ܕܟܠܘܟܘܢ ܩܕ ܒܚܝܠܐ ܕܐܠܗܐ، ܝܥܢܝ ܐܘܦܢ ܗܘܐ ܠܢ ܕܝܢܢ̈ܐ ܗܘܚ ܚܕ ܡܢܕܝ ܪܒܐ ܪܒܐ ܙܥܘܪܐ ܕܝܢܢ̈ܐ ܥܠܘܗ. ܗܠܒܬ ܒܛܥܢܐ ܝܘܢ ܡܢܬܐ ܡܢ ܒܝܬܘܬܐ ܕܒܓܡܘ، ܥܙܝܙ ܓܡܘ، ܐܚܘܢܗ ܓܘܪܓ ܘܒܢܝ̈ ܒܝܬܐ، ܕܪܒܐ ܐܟܠ ܠܗܘܢ ܚܡ، ܟܫܚ ܠܗܘܢ ܩܕ ܟܠܗ ܐܢܝ drawings ܘapprovals ܩܐ Fairfield Council، plans ܥܒܕܝ ܗܘܘ ܠܗܘܢ ܘܫܩܠܝ approval، ܘܒܕܘܙܘܬܐ ܠܐ ܝܢܐ ܫܩܝܠܐ ܚܕ ܡܢܕܝ ܡܢ ܥܕܬܐ، ܟܠܗ ܥܒܝܕܘܗ ܝܢܐ ܒܕܒܚܝܬ̈ܐ ܕܝܗܝ. ܗܕܝܐ ܙܐ ܩܐ ܒܢܝܢܐ، ܗܠܒܬ ܬܪܘܫܝܒܐ ܒܚܙܝܐ ܝܘܢ ܡܚܙܐ ܠܗܘܢ plans ܟܠܗ ܩܬܝ، ܐܚܟܝ ܩܘܘܠܐ ܝܢܐ ܩܕ ܚܕܐ ܕܒܚܬܐ ܨܦܝܝ ܥܒܕܝ ܩܐ ܒܢܝܢܐ ܕܥܘܡܪܐ، ܥܘܡܪܐ ܚܕܬܐ ܕܡܪܝ ܦܛܪܘܣ ܘܦܘܠܘܣ ܩܕ ܦܐܫ ܫܘܪܝܐ ܓܘ ܕܐܗܐ ܫܢܬܐ ܒܚܝܠܐ ܕܐܠܗܐ. ممكن ܐܝܟ ܕܡܘܕܥ ܠܗܘܢ ܩܬܝ ܒܥܝ ܫܪܝ ܒܝܪܚܐ ܕ4 ܝܢ 5 ܒܐܗܐ ܫܢܬܐ. ܝܥܢܝ ܓܘ April ܕܝܠܗ ܒܐܬܝܐ، they should start building of Saint Peter and Paul Church. ܐܝܢܐ ܣܢܝܩܐ ܝܘܚ ܗܝܪ̈ܝܬܐ ܕܗܕܡ̈ܐ ܕܥܕܬܐ. ܝܥܢܝ ܒܥܝܚ ܕܒܚܝܬ̈ܐ ܚܕܟܡܐ ܡܙܝܕܝ ܠܗܘܢ ܩܐ ܕܐܗܐ ܫܢܬܐ، ܩܐ ܕܐܗܐ ܥܘܡܪܐ ܒܢܚ ܠܗ. ܝܥܢܝ ܐܢ 500 ܕܕܒܚܝ ܠܗܘܢ، ܝܢ 1000 ܕܘܠܪ ܕܕܒܚܝ ܠܗܘܢ ܩܐ ܥܘܡܪܐ ܐܝܐ ܫܢܬܐ، ܩܐ ܒܢܝܬܐ ܕܒܝܬܐ ܕܚܩܪܐ ܕܬܫܒܘܚܬܐ ܕܐܠܗܐ ܥܠ ܐܪܥܐ، ܚܕ ܛܒܬܐ ܪܒܐ ܪܒܐ ܓܘܪܬܐ ܒܥܒܕܐ ܝܢܐ ܘܚܕ ܐܪܘܢܐ ܓܘܪܐ ܒܥܒܕܐ ܝܢܐ ܘܚܕ ܦܘܠܚܢܐ ܝܠܗ ܕܫܪܝܪܘܬܐ ܕܗܝܡܢܘܬܐ ܩܡ ܟܘܪܣܝܐ ܕܐܠܗܐ. ܩܕܡ ܡܘ ܥܒܕ ܠܢ ܐܝܐ ܫܢܬܐ ܕܘܢܐ ܥܒܝܕܐ ܬܠܬܐ ܐܬܢܒܝܠ̈ܐ ܥܒܝܕܐ ܝܢܐ raffle ticket, three cars. ܚܕ raffle ticket ܕܘܢܐ ܥܒܝܕܐ ܓܘ Melbourne، ܕܝܠܗ BMW i118. ܬܪܝ ܐܬܢܒܝܠ̈ܐ ܥܒܝܕܚ raffle ticket ܠܐܟܐ، ܕܝܠܗ ܚܕ BMW i116 hatchback، ܥܒܝܕܐ ܝܢܐ ܚܕ Mini Ray، ܐܢܝ Mini ܙܥܘܪ̈ܐ، Mini Cooper. ܩܫܐ John ܠܐ ܩܪܡ ܠܗ، ܣܒܒ ܠܐ ܦܫܛ ܓܘܗ. ܪܫܗ ܦܠܛ ܡܢ sunroof. ܐܝܢܐ ܒܥܝܢ، ܐܢܝ ܗܠܒܬ، ܐܢܝ raffle tickets ܥܒܝܕܚ ܒܫܡܐ ܕܡܕܪܫܬܐ ܕܡܪܝ ܢܪܣܝ ܘܪܒܢ ܗܘܪܡܙ. ܩܡܘ؟ ܣܒܒ ܒܬ ܝܗܒܚ ܕܝܢܐ ܩܐ ܡܕܪܫܝܬ̈ܐ، ܥܕܬܐ ܝܗܒܐ ܕܝܢܐ ܩܐ ܡܕܪܫܬܐ، ܐܝܢܐ ܫܩܠܐ interest ܪܒܐ ܡܢܝܗܝ. So ܡܘܪܝܙܚ ܒܚܕ ܦܨܠܐ ܩܕ ܐܢܝ ܗܘܝ ܟܠܗ tax deductible، ܝܥܢܝ ܗܘ ܐܢܫܐ ܕܒܝܗܒܐ ܝܠܗ 500 ܝܢ 1000 ܕܘܠܪ̈ܐ ܒܙܒܢܐ ܝܠܗ، ܒܟܡܐ ܝܠܗ ticket؟ 50 ܕܘܠܪ̈ܐ ticket، ܒܙܒܢܐ ܝܠܗ 10 ܬܟܝܬ̈ܐ. ܐܢܝ ܡܨܐ ܦܪܩܬܐ ܕܫܢܬܐ ܥܒܕ ܠܗܘܢ claim taxes، ܣܒܒ ܪܫܚܐ ܝܢܐ ܩܐ building fund school. ܥܕܢܐ ܕreceipt ܒܝܗܒܝ ܠܗ ܩܬܘܟܘܢ ܒܬ ܚܙܝܬܘܢ ܒܐܡܪܐ ܝܢܐ ܩܕ this donation is tax deductible، ܣܒܒ ܪܫܚܐ ܝܠܗ ܩܐ building school. ܪܒܐ ܒܬ ܡܩܘܝܢ ܩܬܘܟܘܢ ܩܐ ܕܐܢܝ ܕܠܐ ܝܢܐ ܠܐܟܐ ܗܡܙܡܝܬܘܢ ܡܢܝܗܝ ܩܕ ܒܕܐܗܐ ܦܨܠܐ ܓܪܒܝܬܘܢ ܗܝܪܝܬܘܢ ܐܗܐ ܒܢܝܢܐ ܩܕ ܒܢܚ ܠܗ. ܓܪܘܒܚ ܗܠ ܦܪܩܬܐ ܕܫܢܬܐ، ܩܘܪܒܐ ܕܚܕ 700,000 ܕܘܠܪ̈ܐ ܡܩܡܚ ܩܐ ܒܢܝܢܐ ܕܡܪܝ ܦܛܪܘܣ ܘܡܪܝ ܦܘܠܘܣ. ܝܥܢܝ ܒܥܝܐ ܠܢ 700 ܓܢܬ̈ܐ ܝܗܒܝ ܩܐ ܥܕܬܐ 1000 1000 ܕܘܠܪ̈ܐ، ܐܢ ܗܘܐ ܝܪܚܐ 100 ܕܘܠܪ̈ܐ ܗܪ ܦܪܩܬܐ ܕܫܢܬܐ ܒܬ ܦܪܩܝ ܠܗܘܢ. ܐܝܢܐ ܒܥܝܚ ܫܪܚ ܒܒܢܝܢܐ، ܩܕ ܥܕܢܐ ܕܐܬܚ ܠܚܘܬܡܐ، ܥܕܬܐ ܠܐ ܗܘܝܐ ܪܒܐ ܕܝܢܢܬܐ، ܘܐܗܐ ܡܪܥܝܬܐ ܙܥܘܪܬܐ ܕܩܫܐ ܓܘܢ ܕܝܠܗ ܪܥܝܐ ܕܝܗ، ܩܕ ܠܐ ܗܘܝ ܪܒܐ ܕܝܢܢ̈ܐ، ܣܒܒ ܡܨܝܬܐ، ܣܒܒ income ܕܝܗ ܚܕܟܐ ܝܠܗ، ܒܥܝܚ ܗܘܝ active parish ܩܐ ܟܪܘܙܘܬܐ ܕܡܪܢ ܝܫܘܥ ܡܫܝܚܐ، ܩܐ ܝܠܢ ܒܢܬܢ ܕܐܟܝ ܕܚܙܐ ܠܘܟܘܢ ܐܕܝܘܡ ܒEnglish services ܥܒܝܕ ܠܗܘܢ، ܕܐܘܦ ܓܘ Melbourne ܗܕܝܐ ܫܘܪܝܐ ܝܘܚ، ܩܫܐ ܢܪܣܝ ܝܙܠ ܚܕܟܡܐ ܓܗ̈ܐ، ܩܫܐ ܓܘܢ ܝܙܠ ܬܡܐ، ܝܗܒܝ ܠܗܘܢ ܚܕ 100 ܝܠ̈ܐ، 80 ܠ100 ܝܠ̈ܐ ܒܢܬ̈ܐ ܝܬܝ ܩܐ service ܕEnglish liturgy. ܒܕܐܗܐ ܒܛܠܒܢ ܡܢܘܟܘܢ ܒܣܡܐ ܠܘܟܘܢ، ܗܝܪ̈ܝܬܘܟܘܢ ܩܐ ܥܕܬܐ ܠܐ ܡܟܠܝܬܘܢ ܠܗܘܢ. ܚܙܝܡܘܢ ܚܕ ܡܢܕܝ ܨܦܝܝ ܝܠܗ ܓܘ ܥܕܬܐ ܕܡܕܢܚܐ ܓܘ ܐܘܣܬܪܠܝܐ. ܒܚܫܒܢ ܝܗܒܝܬܘܢ ܟܠܘܟܘܢ ܣܗܕܘܬܐ ܒܘܬ ܕܝܗ. ܗܝ ܥܕܢܐ ܕܟܐ ܕܒܚܝܬܘܢ ܩܐ ܥܕܬܐ، ܟܐ ܚܙܝܬܘܢ ܦܘܠܚܢܐ ܕܕܒܚܝܬܘܟܘܢ. ܝܥܢܝ ܠܐ ܫܩܠܚ ܠܗܘܢ ܘܐܡܪܚ ܒܬ ܥܒܕܚ ܦܠܢ ܡܢܕܝ ܘܒܢܚ ܦܠܢ ܡܢܕܝ ܘܡܟܡܠܚ ܦܠܢ ܡܢܕܝ. ܠܐ. ܗܝ ܥܕܢܐ ܕܟܐ ܫܩܠܚ ܕܒܚܝܬܘܟܘܢ، ܟܐ ܐܡܪܚ ܐܗܐ ܒܢܝܢܐ ܫܪܘܝܐ ܝܘܚ، ܐܢ ܚܙܝܬܘܢ ܛܦ ܕܘܠܗ ܐܬܐ ܠܗ ܒܢܝܢܐ ܫܘܪܐ ܠܗ. ܗܝ ܥܕܢܐ ܕܐܡܝܪܢ ܡܕܪܣܐ ܒܢܚ، ܕܒܚ ܠܗܘܢ ܐܢܫ̈ܐ، ܒܢܐ ܠܢ ܡܕܪܣܐ. ܗܝ ܥܕܢܐ ܕܐܡܝܪܢ senior accommodation، ܐܢܝ ܒܬܘ̈ܬܐ ܕܥܒܝܪ̈ܐ ܒܫܢ̈ܐ، retirement village ܚܘܫ ܐܡܪܚ ܠܗ، 50 ܕܢ̈ܐ ܗܝ ܥܕܢܐ ܒܢܝܐ ܠܢ، ܐܢܫ̈ܐ ܕܒܚ ܠܗܘܢ ܩܐ ܙܒܢܬܐ ܕܐܪܥܐ، ܐܝܢܐ ܒܢܝܢܐ ܕܩܪܐ 14 ܡܠܝܘܢ ܕܘܠܪ̈ܐ ܥܕܬܐ ܦܪܝܥܐ ܠܗ ܟܠܗ. ܝܥܢܝ ܐܢ ܕܒܚܝܬ̈ܐ ܙܥܘܪ̈ܐ ܕܥܒܝܕܐ ܠܘܟܘܢ ܒܦܘܠܚܢܐ ܕܥܕܬܐ ܘܟܟܚܐ ܕܟܠܢ، multiply ܐܠܗܐ ܥܒܝܕܐ ܠܗ، ܝܥܢܝ ܥܒܝܕܐ ܠܗ ܬܪܝ ܬܠܬܐ ܬܩ̈ܐ. ܩܡܘ؟ ܣܒܒ ܗܝ ܥܕܢܐ ܕܓܘ ܥܕܬܐ ܐܝܬܢ ܚܘܒܐ، ܐܝܬܢ ܒܣܝܡܘܬܐ، ܐܝܬܢ obedience، ܝܥܢܝ ܡܫܬܡܥܢܘܬܐ، ܥܕܬܐ ܝܙܠܐ ܩܕܡܐ. ܦܘܠܓܐ ܠܐ ܝܗܘܐ ܓܘܗ، ܕܘܪܫܐ ܠܐ ܝܙܠ، ܠܐ ܝܗܘܐ ܓܘܗ. ܐܚܟܝ ܬܡܡܬܐ ܕܫܘܠܢ̈ܐ. ܗܝ ܥܕܢܐ ܕܐܗܐ ܥܘܡܪܐ ܒܢܐ ܠܢ، ܘܗܝ ܥܕܢܐ ܕܒܚܝܠܐ ܕܐܠܗܐ ܦܪܩܚ ܠܗ ܐܝܐ ܫܢܬܐ، ܘܗܝ ܥܕܢܐ ܕcollege ܕܡܪܝ ܢܪܣܝ ܕܝܠܗ ܒܕܩܪܐ 18 million dollars، 18 ܡܠܝܘܢ ܕܘܠܪ̈ܐ ܒܕܩܪܐ ܐܝܐ college ܩܐ ܥܕܬܐ. ܗܝ ܥܕܢܐ ܕܐܢܝ ܬܪܝ ܦܘܪܩܐ ܠܢ، ܒܬ ܗܘܝ ܠܢ ܚܕ service ܩܕ ܒܥܝܚ ܥܒܕܚ ܠܗ ܩܐ ܐܢܫ̈ܢ ܓܘ ܣܝܕܢܝ، ܐܘܣܬܪܠܝܐ. ܚܕ ܝܠܗ ܪܒܐ ܐܢܢܩܝܬܐ، ܘܝܕܥܢ ܪܒܐ ܡܢܘܟܘܢ ܟܐ ܒܩܪܝ ܒܘܬ ܕܝܗ، ܐܝ ܕܝܠܗ nursing home. Nursing home ܝܢܐ ܩܕ ܐܢܝ ܕܝܢܐ ܥܒܪܐ ܒܫܢ̈ܐ، ܒܝܬܐ ܐܚܪܢܐ، ܡܪܥܝܐ ܝܢܐ، ܠܝܬ ܠܗܘܢ، ܠܐ ܝܢܐ ܡܨܝܐ ܬܓܒܪܝ ܠܗܘܢ ܓܘ ܒܬܘ̈ܬܐ، ܠܒܘܠܐ ܝܢܐ ܓܘ nursing home. ܐܝܬܠܢ ܚܕܪܝܐ ܡܢ ܐܒܗ̈ܢ ܝܡܬ̈ܢ ܕܝܢܐ ܦܘܠܝܐ ܓܘ ܕܐܢܝ ܒܬ̈ܐ ܕnursing home ܓܘ Fairfield. ܓܪܘܒܚ ܒܚܝܠܐ ܕܐܠܗܐ ܐܗܐ ܒܢܝܢܐ ܗܘܝ ܠܢ، ܩܕ ܡܨܚ ܓܡܥܝ ܠܗܘܢ ܟܠܗ ܐܢܝ ܐܢܫ̈ܐ ܥܒܝܪ̈ܐ ܒܫܢ̈ܐ، ܡܬܝ ܠܗܘܢ ܓܘ ܕܐܗܐ ܒܝܬܐ ܩܕ ܦܝܫܝ ܬܘܓܒܪ̈ܐ ܒnurses، ܒܕܘܟܬܘܪ̈ܐ ܐܬܘܪ̈ܝܐ، ܒܐܟܠܬܐ ܘܫܬܝܬܐ ܗܘܝܐ ܠܕܗܝ tradition ܕAssyrian ܐܟܠܬܐ ܘܫܬܝܬܐ، ܩܕ ܪܫܝ ܗܠܐ ܝܢܐ ܣܗܡܐ ܓܘ، ܡܢ ܚܝܘܬܐ ܐܬܘܪܝܬܐ ܠܐܟܐ ܓܘ ܡܕܝܢܬܐ ܕFairfield. ܐܗܐ ܒܬ ܗܘܝ ܠܢ ܗܘ final ܡܢܕܝ ܕܡܨܝܐ ܥܕܬܐ ܥܒܕܐ ܠܐܟܐ. ܚܪܬܐ ܠܐ ܝܕܥܢ ܐܚܪܢܐ ܡܘ ܒܥܝܚ ܥܒܕܚ ܩܐ community، I don't know، ܠܐ ܝܕܥܢ، ܝܥܢܝ ܐܠܐ ܐܢ ܬܚܡܢܝܬ̈ܐ ܚܕܬ̈ܐ ܐܬܝ. ܐܝܢܐ ܐܢܝ ܬܠܬܐ project ܓܘ ܣܝܕܢܝ ܒܥܝܚ ܥܒܕܚ ܠܗܘܢ. ܗܠܒܬ ܫܒܘܩ ܡܢ ܕܐܗܐ ܕܐܡܝܪܝ ܡܢ Assyrian Australian Reception Centre ܠܐܟܐ، ܥܘܡܪܐ ܕܡܪܝ ܦܛܪܘܣ ܦܘܠܘܣ، ܥܘܡܪܐ ܕܡܕܪܫܬܐ ܕܡܪܝ ܢܪܣܝ College، ܘnursing home ܩܐ ܕܥܬܝܕ ܒܚܝܠܐ ܕܐܠܗܐ. ܐܢ ܠܐ ܗܝܪܝܬܘܢ ܠܢ ܚܙܝܡܘܢ ܠܐ ܡܨܚ، ܠܐ ܡܨܝܐ ܥܕܬܐ ܗܪ ܫܩܠܐ ܕܝܢܐ، ܕܝܢܐ ܘܡܕܝܢܐ، ܚܪܬܐ collapse ܒܗܘܐ. ܝܥܢܝ ܥܕܬܐ ܒܢܦܠܐ ܬܚܘܬ ܝܘܩܪܐ financial، ܝܘܩܪܐ ܪܒܐ ܠܥܠ ܡܢ ܡܨܝܬܗ. ܥܓܒܝܬܘܢ ܐܬܝܬܐ ܕܥܘܡܪܐ ܝܘܡܐ ܕܚܕܒܫܒܐ ܟܡܐ ܗܝܪܬܐ ܝܥܒܕܐ ܩܐ ܥܕܬܐ. ܗܝ ܥܕܢܐ ܕܒܐܬܝܐ ܝܬܘܢ Sunday ܠܥܘܡܪܐ، ܒܕܒܚܐ ܝܬܘܢ ܐܢ 5 ܕܘܠܪ̈ܐ، 2 ܕܘܠܪ̈ܐ، 10 ܕܘܠܪ̈ܐ ܒܝܗܒܐ ܝܬܘܢ ܓܘ ܡܫܚܕܬܐ ܕܥܕܬܐ. ܒܥܓܒܝܬܘܢ ܐܢܝ ܟܡܐ ܦܘܪܫܘܢܝܐ ܝܥܒܕܝ ܩܐ ܗܝܪܬܐ ܕܥܕܬܐ. ܗܝ ܥܕܢܐ ܕܒܐܬܝܐ ܝܬܘܢ ܠܗܕܟܐ ܓܡܥܝܬ̈ܐ، ܒܙܒܢܐ ܝܬܘܢ sandwich، ܒܙܒܢܐ ܝܬܘܢ barbecue، whatever، ܒܥܓܒܝܬܘܢ ܐܢܝ ܕܒܚܝܬܘܟܘܢ ܕܝܬܘܢ ܥܒܕܐ ܟܡܐ ܟܐ ܗܝܪܝ ܩܐ ܥܕܬܐ. ܗܝ ܥܕܢܐ ܕܫܪܘܟܐ ܝܬܘܢ ܓܘ ܚܕ telethon، walkathon، radiothon، ܕܝܥܒܕܝ ܠܗ ܕܒܚܝܬ̈ܐ، ܗܝ ܥܕܢܐ ܕܝܗܒܐ ܝܬܘܢ $2، $3، ܒܥܓܒܝܬܘܢ ܟܡܐ ܦܘܪܫܘܢܝܐ ܝܥܒܕܝ ܓܘ ܕܥܬܝܕ ܕܥܕܬܐ ܠܐܟܐ. Therefore، ܒܘܬ ܕܐܗܐ ܒܛܠܒܢ ܡܢ ܟܠܘܟܘܢ ܩܕ ܓܪܒܝܬܘܢ ܗܝܪܝܬܘܟܘܢ ܩܐ ܥܕܬܐ، ܠܐ ܡܟܠܝܬܘܢ ܠܗܘܢ، ܘܒܚܝܠܐ ܕܐܠܗܐ ܥܕܬܐ ܠܐܟܐ ܒܘܫ ܒܬ ܓܪܘܣܐ، ܒܘܫ ܒܬ ܙܝܕܐ، ܒܡܨܝܬܐ ܕܟܠܘܟܘܢ، ܒܕܒܚܝܬ̈ܐ ܕܟܠܘܟܘܢ، ܒܝܠܘܟܘܢ ܒܢܬܘܟܘܢ ܒܓܪܘܣܝ ܓܘ ܕܐܗܐ ܥܕܬܐ، ܓܘ ܕܐܗܐ ܫܘܬܦܘܬܐ، ܒܝܠܦܝ ܠܫܢܐ، ܒܚܒܛܝ، ܒܓܘܪܝ ܡܘܕܠܐ، ܒܝܕܥܝ ܚܕ ܗܘ ܐܚܪܢܐ. ܐܗܐ community ܢܝܚܐ ܢܝܚܐ ܒܬ ܡܩܡܐ ܝܠ̈ܐ ܒܢܬ̈ܐ، ܩܕ ܫܩܠܐ ܫܘܦܐ ܕܐܢܝ ܕܝܢܐ ܥܒܪܐ ܓܘ council، ܥܒܪܐ ܝܢܐ ܓܘ government. ܐܝܐ ܐܝܬܠܢ ܬܡܠ ܐܬܝܐ ܟܣܠܝ ܚܕ ܕܣܬܐ ܕܝܠ̈ܐ، ܚܙܐ ܠܝ ܬܠܬܐ ܡܢܝܗܝ lawyers ܒܗܘܝܐ، ܬܪܝ ܡܢܝܗܝ civil engineers ܒܗܘܝܐ، ܚܕ ܡܢܝܗܝ ܡܘܬܝܐ ܗܘܐ 96 ܒ high school، aggregate high school ܡܘܬܝܐ ܗܘܐ. ܒܚܙܝܐ ܝܘܢ ܟܡܐ potentials ܐܝܬܢ ܓܘ ܝܠܢ ܒܢܬܢ ܠܐܟܐ. ܗܘܝܬܘܢ ܪܒܐ ܪܒܐ ܒܣܝܡܐ ܩܫܝܫܐ ܓܘܢ ܩܐ ܐܬܝܬܘܟܘܢ ܐܕܝܘܡ، ܐܦܢ ܠܐ ܝܠܗ ܐܬܝܬܐ، ܘܓܒܘܬܐ ܝܠܗ. ܘܗܘܝ ܒܣܝܡܐ ܐܢܝ ܐܪ̈ܚܢ ܕܐܬܐ ܠܗܘܢ ܡܘܪܘܢ ܥܕܢܐ ܡܢܢ، ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ، ܘܒܛܥܢ ܡܢܬܐ ܡܢ ܡܝܩܪܐ ܥܙܝܙ ܘܒܢܝ̈ ܒܝܬܗ ܩܐ ܗܝܪ̈ܝܬܐ ܕܒܥܒܕܐ ܝܢܐ ܩܐ ܥܕܬܐ، ܘܒܚܝܠܐ ܕܐܠܗܐ ܒܬ ܚܙܚ ܡܘܕܝ ܝܢܐ ܡܘܪܝܙܐ ܓܘ ܕܐܗܐ ܝܪܚܐ ܩܐ ܕܐܗܐ ܒܢܝܢܐ، ܕܗܝ ܥܕܢܐ ܕܫܪܚ ܡܚܝܐ، ܡܘ ܝܐܡܪܝ ܠܗ؟ ܗܐ؟ ܡܪܐ ܩܕܡܝܐ، ܚܕܟܐ ܣܝܒܘܬܐ ܥܒܪܐ ܡܢܫܘܝܐ ܒܝܕܥܝܐ. ܗܘ ܡܪܐ ܩܕܡܝܐ ܕܡܚܚ ܠܗ ܬܡܐ، ܟܠܘܟܘܢ ܓܡܥܝܬܘܢ ܬܡܐ، ܘܟܠ ܕܡܚܐ ܡܪܐ ܒܫܩܠܚ ܡܢܗ 500 ܕܘܠܪ̈ܐ. 1000. ܗܘ ܕܒܥܐ ܬܪܝ ܡܪ̈ܐ ܡܚܐ ܒܫܩܠܚ ܡܢܗ 1000. ܗܘܝܬܘܢ ܪܒܐ ܪܒܐ ܒܣܝܡܐ ܟܠܘܟܘܢ، ܐܠܗܐ ܢܛܪܘܟܘܢ، ܝܗܒܠܘܟܘܢ ܚܝ̈ܐ. ܪܒܐ ܨܦܝܝ، ܟܣܝ ܛܥܢܐ ܕܡܢܬܐ ܝܘܚ ܡܢܘܟܘܢ ܪܒܐ. ܚܕܘܬܐ ܝܠܗ ܩܬܢ ܩܕ ܐܢܝ projects ܟܠܗ ܕܐܙܠܝ ܠܩܕܡܐ ܒܚܝܠܐ ܕܐܠܗܐ، ܩܕ ܡܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܬܟܪܚ ܫܢ̈ܐ ܕܥܒܪ ܕܐܟܝ ܒܢܐ ܠܢ ܥܘܡܪܐ ܕܪܒܢ ܗܘܪܡܙܕ، ܗܕܟ ܒܚܝܠܐ ܕܐܠܗܐ ܒܬ ܒܢܚ ܠܗ ܐܗܐ ܥܘܡܪܐ ܘܥܘܡܪ̈ܢܐ ܐܚܪ̈ܢܐ ܘhall ܐܚܪ̈ܢܐ. ܟܣܝ ܗܡܙܡܝܬܘܢ ܒܘܬ ܐܗܐ ܬܘܦܐ، ܬܟܪܢ ܓܘ 98 ܦܪܬܘܠܐ ܝܠܗ. ܗܠ ܕܐܗܐ ܝܘܡܐ ܗܪ ܦܪܬܘܠܐ ܝܠܗ ܐܝ ܬܘܦܐ، ܣܒܒ ܡܗܘܡܢ̈ܐ ܕܥܕܬܐ ܗܡܫܐ ܟܐ ܗܝܪܝ ܟܐ ܕܒܚܝ، ܣܒܒ ܦܪܘܩܢ ܡܚܝܢܢ ܫܘܬܐܣܐ ܝܠܗ ܓܘ ܕܐܗܐ ܥܕܬܐ. ܡܢ ܗܝ ܥܕܢܐ ܕܛܘܒܬܢܘܬܐ ܡܛܐ ܠܗ ܐܬܪܐ ܐܘܣܬܪܠܝܐ ܡܘܪܡ ܠܗ ܒܝܕܟ ܕܡܫܝܚܐ. ܪܒܐ ܨܦܝܝ، ܟܕ ܗܕܝܐ ܫܡܝܥ ܠܘܟܘܢ ܗܡܙܡܢ ܛܘܒܬܢܘܬܐ، ܠܐ ܝܠܗ ܡܥܢܐ ܐܚܢܢ ܒܬ ܐܙܠܝܬܘܢ ܒܝܬܐ. ܣܒܒ ܐܝܬܠܢ ܚܕ ܚܘܪܙܐ ܪܒܐ ܨܦܝܝ ܩܬܘܟܘܢ ܩܡ ܬܪܥܐ، ܘܟܣܝ ܟܝܒܘܟ، well، ܟܣܝ ܠܝܬܠܢ ܬܦܘܬ. ܐܝܟ ܒܣܡܐ ܠܘܟܘܢ ܟܣܝ. ܐܚܟܝ ܡܝܩܪܬܐ ܐܠܝܢܐ ܒܬ ܡܛܐ ܩܬܘܟܘܢ ܡܪܝܙܝܬܢ ܩܐ ܕܐܗܐ ܝܘܡܐ، ܗܡܘܢܐ ܩܕ ܐܬܝܬܘܢ، ܓܦܝܢܐ ܝܬܘܢ، ܝܡܬ̈ܐ ܕܝܘ ܠܐ ܒܫܠܝܬܘܢ ܐܚܪܢܐ، ܠܐܟܐ ܒܐܟܠܝܬܘܢ. ܓܒ ܚܝܠܐ ܕܐܠܗܐ ܗܝܪܝܬ ܟܠܘܟܘܢ، ܡܝܩܪܬܐ ܐܠܝܢܐ ܒܬ ܡܕܥܝܐ ܩܬܘܟܘܢ. We would like to thank you all in advance for attending today's event. We hope that it will be a memorable one for all of you, and may the prayers of Saints Peter and Paul protect you always. We would also like to remind you that there will be entertainment and activities for everyone to enjoy. There will be Assyrian music, a fundraiser lunch, face painting, jumping castle, and petting zoo, which will be outside. And on behalf of the Committee of Saints Peter and Paul Parish, we would like to thank His Beatitude Mar Meles Zeya and for all of our distinguished guests for joining us on this blessed day. A special thank you to our beloved brother Simon for video and our sister Marlene for helping out, and for all of those who have helped out today. Thank you very much. Yes. You can read out some of the ministries for Saint Peter and Paul, if you want, if you don't mind. Yep. And just to add, I would also like to read out our daily ministries for Saints Peter and Paul Parish. On Monday, we have the Assyrian Church of the East Religious Radio Program. At 6 p.m. to 7 p.m., it's in the Assyrian language. From 7 to 8 p.m., it's in the English language on 2GLF FM 89.3. Wednesday nights, we have English Bible studies for anyone over the age of 12 years old. From 12 to 17 years of age, it's from 7 p.m. to 8 p.m., and 18 years and over, it's from 8 p.m. to 9 p.m. at Saint Hermes Assyrian Primary School, just behind ܥܘܡܪܐ ܕܪܒܢ ܗܘܪܡܙܕ. On Friday nights, from 8 p.m. to 9 p.m., we have preaching in the English language at Saint Mary's Cathedral, followed by fellowship afterwards. On Saturday, we have Bible studies, Assyrian Bible study lessons for adults at 10 p.m., and it finishes at 11 p.m. at Saint John's Park High School. If you would like to know any more information about this, excuse me, please contact Lector Dennis or Alan Sarkis. And on Sunday, obviously, we have our Eucharistic liturgy, the Holy Eucharist ܩܘܪܒܢܐ, offered by Reverend John Kushaba at 6 p.m. at Saint Mary's Church, followed by fellowship afterwards in the hall. So again, we would like to thank you all for attending, and on behalf of the Saints Peter and Paul, we thank His Beatitude for joining us today. So please be upstanding for his departure. No, not yet. Okay. Sorry. Just before. Just before His Beatitude does leave, we would like to welcome you all to take pictures with him. So please make your way to the front. The Saints Peter and Paul committee, can I please call you at the front? And deacons also. Yeah, we'll have the deacons, the committee, then the members of the church. I'll go call. ܐܚܟܝ ܐܪܚܐ ܡܚ ܦܚܠܬܐ، ܡܩܪܘܙܐ ܫܟܠܐ ܒܐܢܝ ܩܠܣ̈ܐ ܫܡܫ̈ܐ ܕܡܪܥܝܬܐ ܘܚܪܬܐ ܐܚܬܘܟܘܢ ܗܠܒܬ ܒܪ ܣܝܥܬܐ.